ଶହୀଦ ଦିବସରେ ଆମେ ସ୍ୱତନ୍ତ୍ର କୁନୁଆମାନଙ୍କୁ ପାଇଛୁଁ। ସେ ସୁଦୂର ବରଗଡ଼ନୁ ଆମର୍ ନିମନ୍ତ୍ରଣ ରଖିକରି ଆଇଛନ୍ ଯେ ଆମେ ତାଙ୍କୁ ଆମର୍ ସଂଘ ତରଫରୁ କୃତଜ୍ଞତା ଜ୍ଞାପନ କରୁଛୁଁ। ଆମର୍ ପାଖେ ଅଛନ୍ କୋଶଲ ମଜଦୁର ସଂଘ ଏସିସି ସିମେଣ୍ଟ ୟୁନିୟନର ପ୍ରେସିଡେଣ୍ଟ ନନ୍ଦନ ମହାନନ୍ଦ ଆଜ୍ଞା, ତାଙ୍କୁ ଆମେ ଆମର୍ ଆଜିର କାର୍ଯ୍ୟକ୍ରମରେ ସ୍ୱାଗତ ଜଣାଉଛୁଁ। ତାଙ୍କୁ ଉପଢୌକନ ଏବଂ ମୋମେଣ୍ଟୋ ପ୍ରଦାନ କରବାର ଲାଗି ମୁଇଁ ଅନୁରୋଧ କରୁଛେଁ। ଆଉ ଜଣେ ଆମେ କୋଶଲ ସଂଗ୍ରାମୀ, ଯିଏକି ଆମର କୋଶଲ ରାଜ୍ୟର ଦାବି ସବୁବେଲେ ଓଡ଼ିଶା ତଥା ପଶ୍ଚିମ ଓଡ଼ିଶାକେ ହଲଚଲ ସୃଷ୍ଟି କରୁଛନ୍, ରମଣୀ ଦତ୍ତ ଭାଇଙ୍କୁ ବି ଆମେ ଉପଢୌକନ ଏବଂ ମୋମେଣ୍ଟୋ ପ୍ରଦାନ କରବାର୍ ଲାଗି, ନୋବେଲ ଶର୍ମା ଆଜ୍ଞାଙ୍କୁ ମୋମେଣ୍ଟୋ ଦେବାର୍ ଲାଗି ମୁଁ ଅନୁରୋଧ କରୁଛେଁ। ଆମର୍ କୋଶଲ ରାଜ୍ୟର ସ୍ୱତନ୍ତ୍ର ଗଠନ ଦାବିରେ ସେ ସାରା ଓଡ଼ିଶାରେ ରେଣ୍ଡୋ ମାଝୀର ଆଖ୍ୟା ତଥା ପୁରସ୍କାର ପାଇଛନ୍ ଆକାଶ ପଣ୍ଡା ଆଜ୍ଞା। ତାଙ୍କୁ ବି ଆମେ ଆମର ଆଜିର ମଞ୍ଚରେ ପାଇକରି କୃତଜ୍ଞତା ଜ୍ଞାପନ କରୁଛୁଁ। ତାଙ୍କୁ ମୋମେଣ୍ଟୋ ଏବଂ ଉପଢୌକନ ଆମର ସଂଘର ସଭାପତି କିରଣ ବେହେରା କାକାଙ୍କୁ ଦେବା ଲାଗି ଅନୁରୋଧ କରୁଛୁଁ। ଆମର ଆଜିର ଯେ ମୁଖ୍ୟ ଆକର୍ଷଣ, ଯାହାର ଗୀତରେ ଆମେ ଉପଭୋଗ ଏବଂ ସବୁ ତାଙ୍କର ଗୀତ ସବୁବେଲେ ସକାଳ ପାଇଲେ ବାଜୁଥିସି, ସେ ଆଜ୍ ଆମର ଇ ମଞ୍ଚରେ ଅଛନ୍। ଉମାକାନ୍ତ ବାରିକ ଆଜ୍ଞାଙ୍କୁ ଆମେ ଆମର ମଞ୍ଚକେ ଅନୁରୋଧ କରୁଛୁଁ, ତାଙ୍କୁ ନୋବେଲ ଶର୍ମା ଆଜ୍ଞା ଉପଢୌକନ ଏବଂ ମୋମେଣ୍ଟୋ ପ୍ରଦାନ କରବାର୍ ଲାଗି ଅନୁରୋଧ କରୁଛୁଁ। ଆମର ଜୀ ଟିଭି ସାର୍ଥକର ବିଜେତା ତଥା ଓଡ଼ିଶାର ଝିଅ, ଦେଶ ତଥା ବିଶ୍ୱରେ ବି ଯାଇକରି ଏବେ କିଛି ଦିନ 20 ତାରିଖରେ ବି ଯାଇକରି ସେ ତାଙ୍କର ଗୀତ ପରିବେଷଣ କରିଥିଲେ, ଅମୃତା ନାୟକ ମ୍ୟାଡ଼ାମକୁ ଆମେ ବି ଆଜି ଆମର ଇ ମଞ୍ଚରେ ସ୍ୱାଗତ ଜଣାଉଛୁଁ। ତାଙ୍କୁ ଆମର ସଂଘର ସଭାପତି କିରଣ ବେହେରା କାକା ଉପଢୌକନ ଏବଂ ମୋମେଣ୍ଟୋ ପ୍ରଦାନ କରବାର୍ ଲାଗି ଅନୁରୋଧ କରୁଛୁଁ। ଏବେ ସଂକ୍ଷିପ୍ତରେ ଆମର ନନ୍ଦନ ଦାଦାକେ କହେମି, ସେ ଦୁଇ ପଦ ତାଙ୍କର ଉଦ୍ବୋଧନ ଦେବେ। ବହୁତ ବହୁତ ଧନ୍ୟବାଦ ବବଲୁ ଭାଇ, ଏ ଜାଗାରେ ଆମକୁ ଆମନ୍ତ୍ରିତ କରିଥିବାର ଲାଗି ଆଉ ତାଙ୍କର ଟୋଟାଲ ଟିମ୍କେ ବହୁତ ବହୁତ ଧନ୍ୟବାଦ ଜଣାଉଛେଁ ମୁଇଁ। ଆଜି ଲେବର ଡେ, ମେ 1st, labour day, ଶ୍ରମିକ ଭାଇ ମାନଙ୍କର ଦିନ ଏ, ଆଉ ଇ ଅଞ୍ଚଳଟା ଶ୍ରମିକ ମାନଙ୍କର ଲାଗି ହିଁ ଚଲୁଛେ ବୋଲେ ଜଣାଯାଏସି। ଝାରସୁଗୁଡ଼ା ଅଞ୍ଚଳ ଆପଣମାନେ ଜାଣିଥିବେ, ଟୋଟାଲ ମାଇନିଂ ଏରିଆ ଏ। ଆଉ ସବୁ ଶ୍ରମିକ ଭାଇମାନେ ଇ ଅଞ୍ଚଳରେ ରହିକରି ସେ ଆମର ପ୍ଲାଣ୍ଟ ମାନଙ୍କୁ ଚଲାଉଛନ୍। ତ ନିଶ୍ଚିତ ଭାବରେ ଏଇଟା ବୀର ମାଟି, ବୀର ସୁରେନ୍ଦ୍ର ସାଏର ମାଟି ଏ। ଆଉ ଇ ଅଞ୍ଚଳରୁ ହିଁ ଶ୍ରମିକ ଭାଇମାନଙ୍କର ଉଲଗୁଲାନ ଷ୍ଟାର୍ଟ ହଉଛେ। ଏଇଟା ଆମେ କୋଶଲର ଲାଗି ଲଢ଼େଇ କରୁଛୁଁ। ଆଗାମୀ ଦିନରେ ଆମର ଶ୍ରମିକ ଭାଇମାନଙ୍କର ସବୁ ସୁଖ ସୁବିଧା ଯେନ୍ତା ପାଇପାରବେ, ଇ ଅଞ୍ଚଳର କାହାକେ କିଛି ଅସୁବିଧା ନାଇଁ ହଉଥିବା, ଆମେ ସେଥିର୍ ଲାଗି ବୋଲିକରି ଲଢ଼େଇ କରୁଛୁଁ। ଇ ଅଞ୍ଚଳର ବିକାଶର ଲାଗି ଲଢ଼େଇ କରୁଛୁଁ। ଆଗକେ ବି ଆମର ଲଢ଼େଇ ଜାରି ରହେବା। ଆଉ ସମୟକେ ଆଗରେ ରଖିକରି ବିଶେଷ କିଛି ନାଇଁ କହେ, ମୋର ଭାଇମାନେ ବି ଅଛନ୍ ଆଉ ଦୁଇ ଜଣ, ତାଙ୍କର ମୁହଁରୁ ଦୁଇ ପଦ ଶୁଣମା, ଆଉ ପ୍ରୋଗ୍ରାମ ତାଙ୍କର ଜାରି ରଖବେ ବୋଲିକରି ମୁଇଁ ବବଲୁ ବାବୁକେ କହୁଛେଁ। ମୋର ବକ୍ତବ୍ୟକେ ମୁଇଁ ରଖୁଛେଁ। ବହୁତ ବହୁତ ଧନ୍ୟବାଦ। ତମର ସମୟ ବାହାର କରିକି ଆମର ନିକେ ଆଇବାର ଲାଗି। ତାଙ୍କର ଅସଲ ପରିଚୟ ବି ହଉଛେ, ସେ ବି ସବୁବେଲେ ସମାଜ ସେବା ଆଉ ରାଜନୈତିକ ପରିବାରନୁ ଆଇଛନ୍। ତାଙ୍କର ବଡ଼ ଭାଇ ଅତାବିରା ବିଧାୟକ ନିହାର ମହାରଣା ବି ଅଛନ୍, ଆଉ ସେ ବି ବରଗଡ଼ ବିଧାନସଭାର ପ୍ରାର୍ଥୀ ଥିଲେ। ସବୁବେଲେ ଏନ୍ତା ଆମର ପଶ୍ଚିମ ଓଡ଼ିଶା ଆଉ ଶ୍ରମିକମାନଙ୍କର ଉନ୍ନତି ଆଉ ହକ୍ ନ୍ୟାୟ ଲାଗି ଆପଣ ଲଢ଼େଇ ଜାରି ରଖୁନ୍। ଧନ୍ୟବାଦ ଦାଦା। ଆମର ପଶ୍ଚିମ ଓଡ଼ିଶାର କୋଶଲ ସଂଗ୍ରାମୀ ରମଣୀ ଦନ୍ତା ଭାଇକେ କହେମି ଦୁଇ ପଦରେ ସେ ସଂକ୍ଷିପ୍ତ ଆକାରରେ ବର୍ଣ୍ଣନା କରିବେ। ସମସ୍ତଙ୍କୁ ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଆଜ୍ ବୀର ମାଏଟ୍ ବୀର ଗାଥାରେ ଆମେ ସୁରେନ୍ଦ୍ର ସାଏଙ୍କର ମାଟି ଅଛୁଁ। ଆଉ ହେଥିରୁ ବଡ଼ଟେ କଥା, ଗୌରବର କଥା ଯେ କି ଗୁଟେ ୟୁନିୟନ ଏକତ୍ରିତ ହେଇକରି ଆଜ୍ ତାକର ଆନୁଆଲ ଫଙ୍କସନ, ଆନୁଆଲ ଡେ ମାନୁଛନ୍, ସେଥିରୁ ବଡ଼ କଥା। ଆର୍ ଇ ମଚାକେ ଲାଗିଥିବା ସବୁ ସେ ସଂଘର ଲୋକକୁ, ଦାଦା ଭାଇକୁ ମୋର ଜୁହାର। ଆମେ ଚେଷ୍ଟା କରମୁ ଯେତେ ଦୂର ତକ୍ ହେବା ଯେ ଇ ସଂଘ ସମଗ୍ର ପଶ୍ଚିମ ଓଡ଼ିଶାରେ ବ୍ୟାପୁ, ସବୁଆଡ଼େ ଇ ସଂଘର ନାଁ ରହୁ, ଯେନ୍ ସଂଘ କି ତାର ମଜଦୁର, ତାର ଖଟିକିଆ, ଧାନ ବୁହା, ବସ୍ତା ବୁହା, କୁଲି ଲେବର ସାଙ୍ଗେ ଏକତ୍ରିତ ହେଇକରି ଇ ସଂଘକେ ଆଗକେ ବଢ଼ଉ। ଦରକାର ପଡ଼ଲେ ଆମେ ସଂଘର ସାଙ୍ଗେ ଅଛୁଁ ଆର୍ ସଂଘର ସାଙ୍ଗେ ଆଗକେ ବାହାରିକରି ଆନ୍ଦୋଳନ କରମୁ। ଆପଣମାନେ ଜାଣିଥିବେ, ଆନ୍ଦୋଳନକାରୀର ଗାଁ ଇଟା, ଆନ୍ଦୋଳନକାରୀର ମାଏଟ୍ ଇଟା। ତ ଆନ୍ଦୋଳନକାରୀ ହିସାବେ ଆଜ୍ ସବୁ ଶ୍ରମିକ ଭାଇ ବାହାରବେ। ଆମର ଆଶା, ଯେନ୍ ଶ୍ରମିକ ଭାଇ କି ବସ୍ତା ବୋଇଲେ ଯାକି, କେନ୍ ପ୍ଲାଣ୍ଟରେ, କେନ୍ ଫ୍ୟାକ୍ଟ୍ରିରେ କାମ କଲେ ଯାକି, ବଡ଼ ବଡ଼ ଲୋକମାନେ ଏସି ସୁଲ କରି କରି ଘରେ ଶାନ୍ତିରେ ଶୁଇ ପାରସନ୍, ସେ ଶ୍ରମିକ ଆଜକା ଏକତ୍ରିତ ହେଇଛେ। ଆର୍ ସେ ମାଟି ଏକତ୍ରିତ ହଉଛେ, ଯେନ୍ ମାଟି କି ବୀର ସୁରେନ୍ଦ୍ର ସାଏର ମାଟି। ଆମେ ସବେ ଗୌରବ ଅନୁଭବ କରବାର କଥା ଯେ ଇ ମାଟିରେ ଏଡ଼େ ଗୁଟେ ବଡ଼ ଆୟୋଜନ ହଉଛେ, ଯେନ୍ ସୁରେନ୍ଦ୍ର ସାଏ କି 12 ପାହାଡ଼େ ଯାଉଥିଲେ, ଛତିଶଗଡ଼ର ଛାତି ଥରୁଥିଲା। ଆଜ୍ ସେ ସୁରେନ୍ଦ୍ର ସାଏର ଜାଗାରେ ଆମେ ଠିଆ ହେଇକରି ଆମର ବି ଛାତି ଫୁଲି ଯାଉଛେ। ଆଗାମୀ ଦିନରେ ଆଶା କରମି ମୁଇଁ, ଇ ଆନ୍ଦୋଳନର ଆମେ ମୂଲ ଧରମୁ, ଇ ଦାଦାମାନଙ୍କର ସାଙ୍ଗେ ରହିକରି ଯେକୌଣସି ଜାଗାରେ ବି ଇ ଶ୍ରମିକ ଭାଇଙ୍କର ଆଗାଡ଼େ ଯଦି କିଛି ବି ଅନ୍ୟାୟ ଅତ୍ୟାଚାର ହେଲା, ସମଗ୍ର ପଶ୍ଚିମ ଓଡ଼ିଶାରେ ସବୁ ଶ୍ରମିକ ଏକ ହେବେ, ଆନ୍ଦୋଳନ ରାଜରାସ୍ତାରେ ହେବା, ଦରକାର ପଡ଼ଲେ ପଶ୍ଚିମ ଓଡ଼ିଶା ସମ୍ପୂର୍ଣ୍ଣ ବନ୍ଦ କରାହେବା। ହେତ୍କି କହୁଛେଁ, ଜୟ ମା ସମଲେଇ, ଜୟ କୋଶଲ। ଧନ୍ୟବାଦ ଭାଇ। ପଦେ କହେମି, ଶ୍ରମିକ ଆଜ୍ ଛୋଟ ହଉ କି ବଡ଼ ହଉ, ଗୁଟେ ଶ୍ରମିକ ଲାଗି ଆମେ ସେ ଘରେ ରହିପାରୁଛୁ, ସେ ଶ୍ରମିକ ଲାଗି ଆମେ ବିଜଲି ପାଉଛୁ। ଆଉ ଇ କୋଇଲା ଖଣିରେ ଯେନ୍ ଆମର ଶ୍ରମିକ କାମ କରୁଛନ୍, କୋଇଲା ବାହାରଲେ ଯାକି ବିଜଲି ବାହାରୁଛେ, ସେଥିର୍ ଲାଗି ଆମେ ପଙ୍ଖା ଚଲୁଛେ ଆର୍ ଲାଇଟ୍ ଜଲୁଛେ, ଆଉ ରାତି ସୁଖେ ଶୋଇ ପାରୁଛୁ। ସେଇ ଶ୍ରମିକମାନଙ୍କର ଲାଗି ହିଁ ଆଜ୍ ଆମେ ଇ ଲାଇଟ୍ ବି ଜଲୁଛେ ଶ୍ରମିକ ଲାଗି। ସବୁ ଶ୍ରମିକ ନାଇଁ ହେଲେ ଦୁନିଆ ନାଇଁ ହୁଏ, ଆର୍ ଶ୍ରମିକ ନାଇଁ ହେଲେ କିଛି ସିଷ୍ଟମ ନାଇଁ ଚଲିପାରେ। ଧନ୍ୟବାଦ। ଆମର କୋଶଲ ମହାସଂଗ୍ରାମୀ ଟାଇଗର, କୋଶଲ ଟାଇଗର ବୋଇଲେ ତାକୁ ଚଲେ, ଆମର ଆକାଶ ପଣ୍ଡା ଦାଦାଙ୍କୁ କହେମି ସେ ଦୁଇ ପଦ କର। ଧନ୍ୟବାଦ ଦାଦା। ଐତିହାସିକ ଗାଁ, ବୀର ଗାଁ, ଖିଣ୍ଡା ମାଇଟକେ ମୋର ଜୁହାର ହେ। ଆଉ ବୀର ସୁରେନ୍ଦ୍ର ସାଏ ଶ୍ରମିକ ସଂଗଠନକେ ଆମର ଆନ୍ତରିକ ଭିତରୁ ମୁଡ଼ିଆ ହେ। ଯେନ୍ ସଂଗଠନର ଆଗରେ ବୀର ଲାଗିଛେ, ସେ ଅଞ୍ଚଳରୁ କେନ୍ତା କରି ବୀର ନାଇଁ ଥିବେ। ଆଜ୍ ଆପଣମାନେ ଏଡ଼କିଟେ ଆୟୋଜନ କରି କରି ମଚାନ ପ୍ରମାଣିତ କରିଛନ୍ ଯେ ଇ ଅଞ୍ଚଳ, ଇ ଯୁବକ ସଂଗଠିତ ହନ୍, ଶୃଙ୍ଖଳିତ ହନ୍, ଆର୍ ମା ମାଟିର ଲଢ଼େଇ ଲାଗି ପ୍ରସ୍ତୁତ ହନ୍ ବୋଲିକରି ଆପଣମାନେ ଆଜ୍ ଇନ ଆମକୁ ପ୍ରେରଣା ଦେଇଛନ୍, ସଚେତନ କରିଛନ୍। ନିଶ୍ଚିତ ଭାବେ ସାରା ଭାରତ ବରଷ କାଁ କରି ଦୁନିଆନୁ ଯଦି ଲେବର ନାଇଁ ହେବେ, ମଜଦୁର ନାଇଁ ହେବେ, ବେଲେ କେନ୍ସି ବି ସପନ ଦେଖବାରଟା ସାକାର ନାଇଁ ହେଇପାରେ ବୋଲିକରି ଆମର ଗୁଟେ ନିଜସ୍ୱ ବିଶ୍ୱାସ ଅଛେ। ମୁଇଁ ବିଶେଷ କିଛି ନାଇଁ କହେ, ମୋର ଆଗରୁ ଆମର ବକ୍ତାମାନେ କହି ସାରିଲେନ। ମୁଇଁ ଏତ୍କି କହେମି ଯେ ଆମର ଅଞ୍ଚଳ ଖଣି ଖଦାନର ମାଇଟେ, ଆମର ଅଞ୍ଚଳ ସୁନାର କୋଶଲେ, ସେ ଅଞ୍ଚଳନୁ ଆଜ୍ ବି ଆମର ଅଞ୍ଚଳର ପିଲାମାନଙ୍କୁ ରୋଜଗାର ଦିଆ ନାଇଁ ଯିବାର, ସେଥିର ବିରୁଦ୍ଧରେ ଆଏବା ଦିନ ଥି ସମସ୍ତଙ୍କୁ ସଂଗଠିତ ଏକତ୍ରିତ ହେଇକରି ଲଢ଼େଇ କରବାର ଲାଗି ପଡ଼ବା। ଆମେ ସମ୍ବଲପୁରିଆ ହଉ, କୋଶଲ ଆମର ଏ, ଆମର ମାଟିନୁ, ଆମର ଜମିନନୁ, ଆମର ଜଙ୍ଗଲନୁ ଆମର ଅଧିକାର ଅଛେ। ଆର୍ ସେ ଅଧିକାରକେ ଯଦି କେ ଛଡ଼ାବାର ପ୍ରସ୍ତୁତ କରବା, ସେ ଅଧିକାରକେ ଯଦି କେ ଛଡ଼େଇ ନେବାର ଏକ ଦେଖାବା, ବେଲେ ବୀର ସୁରେନ୍ଦ୍ର ସାଏର 12 ହତିଆ ଖଡ଼ା ସାକ୍ଷୀ ଅଛେ, ଯେନ୍ ଖଡ଼ା ଇଂରେଜ ସରକାରର ବିଗଲ ବଜେଇ ନଉଥିଲା। ସୁଦୃଢ଼ ଅଞ୍ଚଳ ଏ, ମଜବୁତ ଅଞ୍ଚଳ ଏ, ଲଢ଼େଇ ଅଞ୍ଚଳ ଏ, ଖଟିଖିଆ ମଜଦୁର ଅଞ୍ଚଳ ଏ। ଆମର ମାନଙ୍କର ସରଳ ମନୋଭାବ ଅଛେ ବୋଲି କରି ଏଇ ଉପକୂଳିଆ ଲୋକ ଆମକୁ ଠକି ଚାଲିଛନ୍, ଆମର ଅଞ୍ଚଳକେ, ଆମର ମାଟିକେ ଶୋଷଣ କରିଛନ୍। ମୁଇଁ ଆପଣମାନକୁ କହବାର୍ ଲାଗି ଚାହେମି, ଆଜି ମଚାନ ନୁ ଆମେ ମାନେ ସବୁବେଲେ ହାତ ଯୁଡ଼ି କରି ଯେ ବି ଆମର ଘରକେ ଆଏସି, ତାହାକେ ଉଚିତ ସମ୍ମାନ ଦେସୁଁ, ହାତ ଯୁଡ଼ି କରି ଦେସୁଁ। କିନ୍ତୁ ଇନୁ ଇଆଡ଼କେ ସମିଆ ହେଲାନ, ଯେନ୍ ହାତ ଆମର ଯୁଡ଼ବାର୍ ଲାଗି ଉଠୁଥିଲା, ସେ ହାତ ଏଇ ଲଢ଼େଇ କରବାର୍ ଲାଗି ଉଠୁ, ମାଟିର୍ ଲାଗି ଉଠୁ, ଇ ଅଞ୍ଚଳ ଲାଗି ଉଠୁ, ଇନି ଯୁବକ ମାନଙ୍କର ଲାଗି ଉଠୁ। ଏତ୍କି କହିକରି ମୋର୍ କଥାକେ ରଖମି। ଆପଣମାନେ ଆସୁନ୍, ଇ ଅଞ୍ଚଳର ଶ୍ରମିକ ସମସ୍ୟା ଯେନ୍ତା ନାଇଁ ରହେବା, ଆମର ପିଲାମାନେ କେନ୍ତା କରି ଆମର ଠାନେ ରୋଜଗାର ପାଇବେ, ଆମର ଅଞ୍ଚଳର ରେଭିନ୍ୟୁ କେନ୍ତା କରି ଆମର ଅଞ୍ଚଳରୁ ଖର୍ଚ୍ଚ ହେଇପାରବା, ସେ ସବୁକେ ନେଇକରି ଆଏବା ଦିନ ଥି ସାରା କୋସଲାଞ୍ଚଳର ଯୁବକ ଏକତ୍ରିତ, ସଂଗଠିତ, ଶୃଙ୍ଖଳିତ ହେଇକରି ମା ମାଟିର ଆବାଜକେ ବଜର ବରକସ କର୍ମା, ମାକେ ମୁକଲାମା। ଆଏଜ୍ ଆମର ମା ବନ୍ଧା ପଡ଼ିଛେ, ଆମର ମା ଯେନ୍ ଦିନ ମୁକଲିବା, ଆମର ଅଞ୍ଚଳର ଗୁଟେ ସୁନାର ସକାଳ ପାଏବା, ଆର୍ ସେ ସକାଳ ଥି ସମସ୍ତଙ୍କୁ ସମାନ ଅଧିକାର ମିଲୁଥିବା, ସମସ୍ତଙ୍କୁ ସମାନ ନ୍ୟାୟ ମିଲୁଥିବା। ଏତ୍କି କହିକରି ମୁଇଁ ଫେର୍ ଘାଏ ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ ଦଉଛେ, ଆମକୁ ମାନଙ୍କୁ ଇ ମଚାନ ଉପରେ ଏତ୍କି ସମ୍ମାନ ଦେଇଥିବାର ଲାଗି। ଇଟା ଖାଲି ସମ୍ମାନ ନୁହେଁ ସେ, ଇଟା ମାନେ ଆମେ ଲାଗି କରି ଯାଉଛୁ। ଇଟା ସମ୍ମାନର ଯେନ୍ ବି ଆଏବା ଦିନ ଥି ଯାଣା ବି ଦରକାର ହେବା, ଇ ଅଞ୍ଚଳ ଲାଗି, ଇ ମାଟିର ଲାଗି, ଇନିର ସମସ୍ୟାର ଲାଗି, ଆମର ସଂଗଠନ ଆପଣମାନଙ୍କର ଲାଗି ଠିଆ ହେବା, ଆପଣମାନଙ୍କର ଅଧିକାର ଲାଗି। ଏତ୍କି କହିକରି ମୋର୍ କଥାକେ ରଖୁଛେ। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଜୟ ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଶ୍ରମିକ ଏକତା ଜିନ୍ଦାବାଦ, ଇନକଲାବ ଜିନ୍ଦାବାଦ। ଧନ୍ୟବାଦ ଆଜ୍ଞା। ଆପଣଙ୍କର ଗୁଟେ ଗୁଟେ ପଦର ଆମର ଶରୀରରେ, ଅଞ୍ଚଳର ଯୁବକମାନଙ୍କର ଶରୀରରେ ଊର୍ଜା ହେବା, ଆଉ ବ୍ଲଡରେ ସବୁବେଳେ ହଉଥିବା, ରାତି ଶୋଇଲେ ବି ଇ କଥା ମାନେ ଆମର ଗୁଞ୍ଜୁଥିବା। ଆଗାମୀ ଦିନରେ ଇ ସବୁ କଥା ପ୍ରେରଣା ଦେଇକରି ଆମେ ଆମର ଅଞ୍ଚଳର ଉନ୍ନତି ତଥା ହକ୍ ନ୍ୟାୟର ଲଢ଼େଇରେ ସାମିଲ ହେମୁ ଆଉ ହଉଥିମୁ। ଧନ୍ୟବାଦ। ଆମେ ଆମର ଅତିଥିମାନଙ୍କୁ ମଞ୍ଚରେ ବିରାମ ଦେଇ ଆସନ ଗ୍ରହଣ କରିବାକୁ ଅନୁରୋଧ କରୁଛୁ।